ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଆସୁନ୍ ବୁଲି ଯିମା ମୀନା ବଜାର। ଏଇଟା ଆସିଛୁଁ ଆମେ ମୀନା ବଜାର ବୁଲି। ତ ଇହାଦେ ଟାଇମ୍ ହଉଛେ ଦିପହରର୍ 2 ବାଜିଛେ। ଦେଖୁନ୍, ଏଇଟା ଧନୁଯାତ୍ରାର 2 ନମ୍ବର ଦିନ, ମାନେ ଡିସେମ୍ବର 28 ତାରିଖର ଭିଡିଓ ଏଇଟା। ତ ଟିକେ ଖାଲି ଖାଲି ଲାଗୁଛେ, କାଏଁ କି ପହେଲା 2-3 ଦିନ ତ ଟିକେ ଟିକେ ଭିଡ଼ କମ୍ ଥିସନ୍। ସବୁ ଦୁକାନ ବଜାର ଭଲ ଭାବେ ନେଇ ଖୁଲିଥିନ୍ ତେଲ୍। ତ ଏଇଟା ଦେଖୁନ୍, ହେଲେ ବି ବହୁତ ଟେ ଖୁଲି ଯାଇଥିଲା ନ। ତ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ବି ଆସିଛେ। ଏନ୍ତାଟା ସବୁ ବର୍ଷ ଆଏସି, ଇ ବର୍ଷ ବି ହେନ୍ତା ବହୁତ ଟେ ଆସିଛେ। ତ ଦେଖୁନ୍ ଆଗକେ ମୀନା ବଜାରର ସବୁ ଜିନିଷ୍ ପତର୍। ଇ ବର୍ଷ ଆମର୍ ବରଗଡ଼ ଧନୁଯାତ୍ରାକେ 75 ବରଷ ହେଇଗଲା, ତ ବହୁତ ଜାକ୍ ଜମକ୍ ହଉଛେ ଆଉ ବହୁତ ଡେକୋରେଟ୍ ବି ବହୁତ ବଢ଼ିଆ ହେଇଛେ। ତ ଇନ ଦେଖୁନ୍ ଆପଣମାନେ, କେନ୍ କେନ୍ ପ୍ରକାର ଜିନିଷ୍ ହେଇଛେ, ମୁଇଁ ସବୁ ଦେଖେଇ ଦଉଛେଁ। ଆଉ ଆସୁନ୍ ବରଗଡ଼ ଥରେ ଧନୁଯାତ୍ରା ଦେଖି ବୁଲିକରି ଯିବେ, ବହୁତ ଭଲ୍ ଲାଗୁଛେ। ଇଟା ସରିଗଲା ଆମର୍ ମୀନା ବଜାର ବୁଲବାର୍। ଇହାଦେ ଟାଇମ୍ ବାଜୁଛେ ସନ୍ଧ୍ୟାର 6। ତ ଭାବୁନ୍, ଆମେ 2 ବଜେନୁ ଆସିକି 6 ବଜେ ତକ୍ ବୁଲିଛୁଁ। ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା, ଆପଣମାନେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।